ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܟܠ ܐܝܟܐ ܕܩܬܢ ܒܚܙܝܐ ܘܒܫܡܥܐ ܝܬܘܢ. ܐܢܐ ܝܘܢ ܘܠܘܕܝܐ ܣܪܓܝܣ. ܗܪ ܕܐܟܝ ܒܚܙܝܐ ܝܬܘܢ ܡܢ ܦܝܠܡܐ ܕܒܫܩܠܐ ܝܘܚ ܡܢ ܦܪܨܘܦܐ ܦܪܝܫܐ ܦܪܝܫܐ، ܗܡܙܘܡܐ ܝܘܚ ܥܡܗ ܡܢ ܡܫܬܘܝܬ̈ܐ، ܡܢ ܙܡܪ̈ܐ ܘܙܡܪ̈ܝܬܐ. ܐܕܝܘܡ ܓܘ ܡܕܝܢܬܐ ܕܣܬܘܟܗܘܠܡ، ܐܬܪܐ ܕܣܘܝܕܢ، ܬܦܝܩ ܠܢ ܒܚܕܐ ܡܝܩܪܬܐ ܡܘܚܒܬܐ، ܩܕ ܐܕܡܓܬ ܐܝܡܢ ܕܫܡܥ ܠܗ ܘܡܢ ܩܘܪܒܐ ܝܕܥ ܠܗ ܡܢ ܐܗܐ ܡܝܩܪܬܐ ܝܠܗ ܡܝܩܪܬܐ ܐܠܒܝܢܝܐ ܢܝܣܢ، ܘܒܡܨܥܝܘܬܐ ܕܡܝܩܪܐ ܪܒܝ ܣܡܝܪ ܚܘܫܒܐ ܬܦܝܩ ܠܢ ܕܐܗܐ ܡܝܩܪܬܐ ܡܘܚܒܬܐ. ܐܕܝܐ ܓܢܗ ܒܬ ܗܩܝ ܡܢܝ ܝܠܗ، ܒܪܬ ܡܢܝ ܝܠܗ، ܡܐܝܟܐ ܐܬܝܬܐ ܝܠܗ ܚܪܬܐ ܒܬ ܗܡܙܡܚ ܒܘܬ ܕܪܩܐ ܘܐܝܩܪܐ ܕܐܝܬ ܠܗ ܠܐܟܐ ܓܘ ܐܬܪܐ ܕܣܘܝܕܢ. ܩܕܡܝܬܐ ܕܪܚ ܫܠܡܐ ܥܠܘܟܘܢ ܡܝܩܪܬܐ ܡܘܚܒܬܐ. ܫܝܢܐ ܝܬܘܢ ܐܬܝܐ ܓܘ ܣܘܝܕ، ܓܘ ܣܬܘܟܗܘܠܡ. ܒܣܝܡܐ ܪܒܐ. ܫܠܡܐ ܥܠܘܟ ܪܒܝ ܣܡܝܪ. ܫܝܢܐ، ܐܝܩܪܐ ܪܒܐ ܦܩܕܬܐ ܒܝܘܟܘܢ، ܫܝܢܐ ܝܬܘܢ ܐܬܝܐ. ܫܡܝ ܝܠܗ ܐܠܒܝܢܝܐ ܢܝܣܢ. ܡܢ ܥܝܪܩ ܝܘܢ. ܐܢܐ ܡܢ ܚܕ ܒܝܬܘܬܐ ܙܥܘܪܬܐ، ܒܒܝ ܝܠܗ ܙܟܪܝܐ ܪܝܗܢܐ، ܡܢ ܡܕܝܢܬܐ ܕܗܠܝܪܐ ܓܘ ܥܝܪܩ. ܝܡܝ ܡܪܬܐ ܕܢܚܐ، ܐܢܫܐ ܕܡܘܨܠ ܝܠܗ. ܐܝܬ ܠܝ ܚܕ ܚܬܐ. ܐܢܐ ܓܘܪܬܐ ܕܦܩܕ ܐܘܫܥܢܐ ܢܝܣܢ ܟܬܒܐ ܝܠܗ. ܐܝܬ ܠܝ ܚܕܐ ܒܪܬܐ، ܫܡܗ ܐܪܒܠܝܢܐ. ܐܪܒܠܝܢܐ ܡܘܬܒܚ ܠܗ ܫܡܐ ܐܚܘܢܝ ܙܟܝ ܟܝܪܝ، ܡܘܬܒܐ ܠܗ ܗܘ ܫܡܐ ܩܐ ܓܗܐ ܩܕܡܝܬܐ، ܘܟܬܝܒܐ ܝܠܗ ܙܡܝܪܬܐ ܕܐܪܒܠܝܢܐ، ܝܗܒܐ ܠܗ ܩܐ ܙܡܪܐ ܐܘܓܢ، ܙܡܝܪܐ ܝܠܗ ܩܐ ܐܪܒܠܝܢܐ. ܐܪܒܠܝܢܐ ܒܪܬܝ ܝܠܗ 28 ܫܢ̈ܐ، ܩܪܝ ܠܗ ܓܘ ܠܢܕܢ، ܦܪܩ ܠܗ marketing master. ܐܝܬ ܠܝ ܒܪܘܢܐ، ܫܡܗ ܝܠܗ ܐܬܪܐ. ܒܪܘܢܝ ܩܪܐ ܬܪܝ program، ܩܪܐ political science ܓܘ ܐܘܦܣܠܐ، ܘܩܪܐ economy ܓܘ جامعة ستوكهولم. ܝܐ، ܐܢܐ ܒܓܢܝ ܩܪܝܬܐ ܓܘ ܥܝܪܩ، ܝܘܢ ܗܘܐ engineer، ܚܪܬܐ ܐܬܐ ܠܝ ܠܐܟܐ ܪܒܐ، ܪܒܐ، ܪܒܐ ܟܠܫ ܠܝ. ܩܕ ܩܪܝ ܠܝ ܠܐܟܐ ܡܢܕܪܫ، ܩܕ ܫܩܠܢ ܕܪܓܐ ܕengineer ܕܣܘܝܕܢ، ܣܒܒ ܠܐܟܐ ܙܚܡܬ ܝܠܗ، ܠܐ ܝܗܒܝ ܩܐ ܐܢܫ̈ܐ ܕܐܬܝ ܡܢ ܐܬܪ̈ܘܬܐ ܕܐܣܝܐ. ܡܕܢܚܐ ܩܕ ܝܗܒܝ ܠܗܘܢ ܚܪܝܫܐ ܫܘܠܐ. ܡܪܐ ܦܪܩ ܠܝ ܡܢ civil engineer، ܩܡ ܝܗܒܝ ܠܝ ܫܘܠܐ، ܩܡ ܛܠܒܝ ܠܝ ܚܪܝܫܐ ܩܕ ܡܩܪܝܢ ܗܘܐ، ܓܗܐ ܡܩܪܝܢ ܗܘܐ، ܘܗܡ ܡܢܗ ܥܒܕܢ ܗܘܐ PhD. ܦܪܩܬܐ ܡܢ PhD 2010، ܒܣ ܐܢܐ، ܒܣ ܫܢ̈ܐ ܡܩܪܝܢ ܘܥܒܕܢ ܗܘܐ research. ܓܗܐ ܗܕܝܐ ܒܬܪ ܦܪܩܬܐ ܝܘܢ Associated Professor ܓܘ جامعة ܝܐܡܪܝ ܠܗ Royal Institute of Technology، ܚܕ ܡܢ جامعة ܓܘܪܐ، ܝܕܝܥܬܐ ܙܐ ܓܘ ܕܘܢܝܐ. ܡܩܪܝܢ ܐܢܐ ܐܣܟܘܠܝ̈ܐ ܝܩܪܝ bachelor ܬܪܝ ܫܢ̈ܐ، ܚܪܬܐ ܡܩܪܝܢ master. ܙܐ، ܝܐܬܝ ܠܝ ܐܣܟܘܠܝ̈ܐ ܣܘܝܕܢܝ̈ܐ ܝܢܐ، ܡܢ ܟܠܗ ܕܘܢܝܐ ܐܬܝ ܠܝ ܐܣܟܘܠܝ̈ܐ. ܘܗܡܫܐ ܗܡ ܒܗܝ ܥܕܢܐ ܥܒܕܢ، ܝܥܢܝ، research، بحوث ܝܥܢܝ. ܘܗܕܝܐ ܛܘܦܣܐ ܐܝܬ ܠܝ ܚܕ project ܪܒܐ ܓܘܪܐ، ܐܢܐ ܝܥܢܝ جامعة، college ܕܝܢ ܘcollege ܕܐܬܢ ܒܝܘܢܢ ܘcollege ܕܢܐܦܘܠܝ ܓܘ ܐܝܛܠܝ. ܐܚܢܢ ܛܠܒܚ ܥܒܝܕܚ ܚܕ master program ܚܕܬܐ ܩܐ جامعات ܕܐܘܪ̈ܣܢܝܐ. ܦܐܢܐ ܐܕܝܘܡ ܝܘܢ ܓܘ ܡܘܣܟܘ، ܝܘܢ ܓܘ ܚܕ ܡܕܝܢܬܐ ܫܡܗ ܓܘ ܣܝܒܝܪܝܐ، ܐܠܬܐܝ ܫܡܗ، ܘܩܐ ܝܪܚܐ ܕ6 ܡܢܕܪܫ ܐܙܠܢ ܠܐܘܪܢܒܘܪܓ. ܣܒܒ ܐܬܐ ܠܗ professor ܡܢ ܬܡܐ ܩܡ ܡܩܪܚ ܠܗ، ܩܡ ܡܠܦܚ ܠܗ ܕܐܟܝ ܥܒܕܝ، ܣܒܒ ܩܐ ܓܘ transport ܙܒܘܢ، ܩܡ ܥܒܕܚ ܠܗ master program ܓܘ transport. ܘܗܕܝܐ ܫܒܘܩ ܡܢ ܕܐܘܢ، ܗܕܝܐ ܐܬܝܐ ܝܢܐ ܬܠܬܐ ܐܣܟܘܠܝ̈ܐ ܡܢ ܪܘܣܝܐ ܩܕ ܐܢܐ ܗܘܝܢ supervisor ܡܠܦܢ ܕܐܟܝ ܟܬܒܝ بحث. ܗܪ ܒܗܝ ܥܕܢܐ ܐܝܬ ܠܝ ܚܕ project ܪܒܐ ܓܘܪܐ ܩܐ جامعة ܒܝܪܘܬ، ܩܐ جامعة ܣܘܣܐ ܓܘ ܬܘܢܣ، ܩܐ جامعة ܓܘ قاهرة، ܓܘ مصر، ܘܚܕ ܚܕ جامعة ܓܘ مراكش، ܓܘ ܡܪܘܟܘ، مغرب. ܐܘܦ ܐܢܝ ܕܘܟ ܥܒܕܐ ܩܬܝ ܚܕ master program ܚܕܬܐ. ܦܪܒܐ ܐܝܬ ܠܝ ܝܥܢܝ ܕܘܙܘܬܐ ܚܒܛܬܐ ܡܢ ܐܢܫ̈ܐ ܐܚܪ̈ܢܐ ܡܢ جامعات ܐܚܪ̈ܢܐ ܓܘ ܕܘܢܝܐ. ܕܘܙܘܬܐ ܟܠ ܫܢܬܐ ܟܕ ܫܪܐ ܡܕܪܣܐ ܝܪܚܐ ܕܬܫܥܐ، ܐܬܝ ܠܝ ܫܡܢ̈ܐ 150 ܐܣܟܘܠܝ̈ܐ ܫܢܬܐ ܩܕܡܝܬܐ. ܗܘܝܢ ܒܠܒܘܝܐ ܪܒܐ ܢܝܓܪܢ ܩܕ ܚܙܢ ܫܡܐ ܕܚܕ ܐܬܘܪܝܐ. ܪܒܐ ܡܦܫܡܢܬܐ ܝܢ. ܠܐ، ܝܥܢܝ ܡܦܫܡܢܬܐ ܝܢ ܡܘ ܝܠ̈ܐ ܕܝܢ ܠܐ ܝܢܐ ܒܩܪܝܐ. ܐܚܢܢ ܚܕ ܡܠܬ، ܝܥܢܝ، ܐܚܢܢ ܡܓܣܢ ܝܠܗ ܩܪܝܬܐ ܕܝܘܠܦܢܐ. ܩܡܘ ܐܕܝܘܡ ܪܒܐ ܒܨܘܪܐ ܝܠܗ ܚܡܬܐ ܝܐ ܓܘܢܩ̈ܐ ܕܝܢ ܠܐ ܝܢܐ ܒܩܪܝܐ. ܐܢ ܕܥܪܢ ܠܒܝܬܘܬܐ ܕܝܝ، ܐܚܘܢܝ ܝܠܗ Zach Cherry، PhD ܥܒܕܐ ܝܠܗ ܒ-Assyriology. ܪܒܐ ܒܠܟܐ ܚܙܝܬܘܢ lecture ܕܝܗ ܓܘ ܫܝܟܓܘ، ܓܘ ܠܘܣ ܐܢܓܠܣ ܝܗܘܐ ܠܗ ܒܬܫܥܝܬܐ ܒܘܬ ܐܬܘܪ̈ܝܐ. ܢܥܠܡܢ ܕܦܝܫܝ ܬܦܩܐ. ܚܙܝܬܘܢ ܠܐ ܩܡܘܬܐ ܦܝܫܝܬܘܢ ܠܐܟܐ ܝܢ ܠܐ، ܣܒܒ ܕܝܠܗ ܟܝܕܐ ܚܕ professor ܡܢ ܦܢܠܢܕ، ܣܝܡܘܢ ܦܪܦܘܠܐ. ܣܝܡܘܢ ܦܪܦܘܠܐ. ܗܐ، ܗܘ professor ܕܝܗ ܝܠܗ، ܕܘܠܗ ܟܝܕܐ ܩܕ ܠܐܟܐ ܩܕ ܝܗܒܠ ܚܕ lecture ܒܡܛܪܘܬܐ، ܗܐ. ܦܐ، ܝܥܢܝ ܚܕ ܒܝܬܘܬܐ ܪܒܐ ܟܪܫܐ. ܐܚܘܢܝ ܣܡܝ ܙܐ ܚܕ ܡܢ ܩܕܡܝ̈ܐ ܝܠܗ ܓܘ ܕܘܢܝܐ ܒܘܬ ܐܬܘܪ̈ܝܐ، ܝܥܢܝ ܓܘ ܐܬܘܪ̈ܝܐ ܩܐ ܠܫܢܐ ܕܝܗ. ܪܒܐ ܪܒܐ ܙܝܪܐ ܓܘ ܟܬܒ ܟܬܝܒ̈ܬܐ ܗܡܫܐ ܓܘ ܐܢܟܪܐ ܟܬܒ، ܦܪܣ ܟܬܒ ܫܥܪ̈ܐ ܪܒܐ ܣܘܕܢܐ. ܙܟܝ ܟܬܒ ܩܐ ܐܘ ܒܘܫ ܙܘܕܐ ܝܗܒܠ. ܙܡܪ̈ܝܬܐ ܕܪܦܪܦ ܐܝܟ ܙܒܢܐ ܩܕܡܝܐ ܙܟܝ. ܝܥܢܝ، ܓܪܒܝ ܕܘܙܘܬܐ ܪܒܐ، ܟܠ ܒܝܬܘܬܢ ܪܒܐ ܓܪܒܚ، ܟܠܬܢ. ܝܥܢܝ ܪܒܐ ܝܕܝܥܐ ܝܢ ܠܐ ܝܕܝܥܐ ܠܐ ܝܕܥܢ، ܒܣ ܝܠܗ ܢܝܫܢ ܐܚܢܢ ܗܡܫܐ ܐܬܚ ܠܥܘܡܪܐ، ܚܒܛܚ ܓܘ ܐܢܫ̈ܐ، ܘܡܚܙܝܚ ܓܢܢ ܩܐ ܐܢܫ̈ܐ، ܩܕ، ܘܗܡܫܐ ܐܚܢܢ ܪܒܚ، ܝܥܢܝ، ܪܒܚ ܪܗܬ ܐܚܢܢ simple. ܝܥܢܝ ܚܒܛܚ ܐܢܫ̈ܐ ܦܫܝܛܐ. ܪܒܐ ܐܢܫ̈ܐ ܦܫܝܛܐ. ܒܣ ܡܚܙܝ، ܒܥܝܚ ܡܚܙܚ ܫܝܬܐ ܣܘܕܢܐ ܩܐ ܡܠܬܢ، ܩܕ ܐܢܫ̈ܐ ܟܡܐ ܕܥܪܒ ܝܘܠܦܢܐ ܝܢܐ ܐܢܫ̈ܐ ܗܡܫܐ ܗܘܝ ܫܘܗܪܐ ܘܐܝܩܪܐ ܒܘܬ ܡܠܬܐ ܕܐܬܘܪ̈ܝܐ. ܐܙܢ ܒܩܪܝ ܠܝ، ܗܕܝܐ ܣܘܝܕܢ ܝܥܢܝ ܝܕܥܝ ܠܢ، ܟܘܣܝ ܠܐ ܝܠܗ ܙܕܥܐ، ܝܥܢܝ ܠܐ ܝܢܐ ܒܩܪܝ ܠܝ ܡܐܝܟܐ، ܐܢܝ ܐܡܪ ܩܬܝ ܐܢܐ ܐܬܘܪܝܬܐ ܡܣܘܦܘܛܡܝܐ. ܘܐܢܝ ܡܢܕܝܢ̈ܐ ܓܪܓ ܡܚܙܚ ܠܗܘܢ ܓܘ ܕܐܢܝ ܐܬܪ̈ܘܬܐ، ܡܚܙܚ ܡܪܕܘܬܐ ܕܝܢ، ܡܚܙܚ ܟܝܢܢ، ܫܘܦܪܐ ܕܡܠܬܢ، ܐܢܢܩܝܬܐ ܝܠܗ ܡܚܙܚ ܠܗܘܢ. ܓܘ ܕܐܢܝ ܐܬܪ̈ܘܬܐ ܗܝܟ ܡܢܕܝ ܠܐ ܓܪܫ ܗܘܝܬܢ. ܐܢܫܐ ܠܐ، ܒܒܝ ܡܢ ܨܘܪܬܐ ܐܡܝܪܐ ܝܠܗ ܩܬܝ ܓܘ ܥܝܪܩ، ܐܡܪܗ ܩܬܝ ܗܘܝ ܠܟܝ ܕܪܓܐ ܕܝܘܠܦܢܐ، ܐܝܢܝ ܓܘܕܐ ܕܡܚܬ ܠܗ ܫܡܛܬ ܠܗ. ܓܪܓ ܐܢܐ ܪܒܐ ܒܥܝܢ ܝܠ̈ܐ ܒܢܬ̈ܐ ܕܝܢ ܪܒܐ، ܪܒܐ ܕܙܘܕܐ ܡܢܬܝ. ܗܘܝ ܠܗܘܢ ܐܝܩܪܐ ܘܗܝܡܢܘܬܐ ܒܡܠܬܗ ܘܐܘܡܬܗ، ܘܗܡ ܟܠ ܚܕ ܒܬ ܗܝܡܢܘܬܐ. ܡܝܩܪܬܐ ܦܪܘܦܝܣܘܪ ܦܛܪܝܢܐ ܢܝܣܢ، ܟܠ ܒܝܬܘܬܘܟܘܢ، ܐܢܝ ܕܝܢܐ ܚܝ̈ܐ، ܐܠܗܐ ܢܛܪ ܠܗܘܢ، ܐܢܝ ܕܝܢܐ ܡܘܢܝܚ̈ܐ ܩܬܘܟܘܢ ܟܠ ܐܠܗܐ ܡܢܝܚ ܠܗܘܢ. ܓܘ ܕܐܗܐ ܕܘܢܝܐ ܕܐܕܝܘܡ، ܐܝܟ ܕܝܘܟܘܢ ܦܪܨܘܦܐ ܦܠܝܛܐ ܝܢܐ، ܐܝܟ ܕܝܘܟܘܢ ܐܢܫ̈ܐ ܝܠܝܦ̈ܐ ܡܘܪܕܢܐ، ܐܝܡܢ ܐܡܪܐ ܝܬܘܢ ܫܪܘܟܐ ܝܘܚ ܓܘ ܡܫܬܘܝܬ̈ܐ، ܓܘ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܡܐܟ ܐܢܫ̈ܐ ܝܕܥܝܐ، ܐܗܐ ܒܝܗܒܐ ܝܠܗ ܓܘܪܐܬ ܩܐ ܡܐܟ ܕܝܢ ܦܪܨܘܦܐ، ܩܕ ܚܙܚ ܗܝ ܡܗܘܡܢܘܬܐ ܕܝܘܟܘܢ، ܗܘ ܝܘܩܪܐ ܕܐܚܬܘܢ ܐܝܬ ܠܘܟܘܢ، ܠܐ ܝܬܘܢ ܒܐܬܝܐ ܐܡܪܐ ܐܢܐ ܡܢܝ ܝܘܢ، ܐܝܢܐ ܡܐܟ ܚܕ ܢܩܒܐ ܝܕܥܬܐ ܐܝܟ ܕܠܐܟܐ ܚܙܐ ܠܝ ܪܒܐ ܦܪܨܘܦܐ ܗܡܙܘܡܐ ܝܬܘܢ ܗܘܐ، ܟܠ ܒܐܬܝܐ ܫܠܡܐ ܠܘܟܘܢ ܒܫܝܢܐ ܗܡܙܘܡܐ ܬܢܘܝܐ. ܐܝܐ ܠܙܡ ܗܪ ܕܚܙܝ ܗܘܝܐ، ܣܒܒ ܐܝܟ ܫܡܝܥܐ ܝܘܚ ܐܡܪܐ ܐܝܠܢܐ ܟܡܐ ܛܥܘܢܬܐ ܡܝܐ ܪܫܗ ܒܬ ܟܝܦ ܠܗ. ܐܝܢܐ ܦܠܛܐ ܕܒܫܡܬܐ ܐܚܢܢ ܓܘ ܕܐܢܝ ܢܝܫ̈ܐ ܐܚܪ̈ܝܐ، ܐܝܬܠܢ ܪܒܐ ܐܝܠܢ̈ܐ ܒܝܗ، ܚܕܟܡܐ ܛܥܘܢܬܐ ܡܘܝܐ ܝܢܐ، ܠܐ ܝܢܐ ܪܫܗ ܡܘܟܦܐ. ܐܚܟܝ ܦܝܫܐ ܝܢܐ ܠܥܠ، ܐܝܐ ܙܐ ܠܐ ܝܠܗ ܪܒܐ ܨܦܝܝ ܩܬܢ. ܐܢܫܐ ܐܢ ܒܥܐ، ܐܢ ܡܚܒ ܠܗ ܐܘܡܬܐ، ܡܓܕ ܡܢ ܟܠܗ ܠܒܗ، ܓܪܓ ܨܠܐ ܠܬܚܬ ܘܕܒܩ ܐܝܕܐ ܕܐܢܫ̈ܐ ܘܡܪܡ ܠܗܘܢ. ܐܢܐ ܠܐ ܝܘܢ ܙܝܪܢ ܟܠ ܡܢܕܝ. ܐܬܝ ܐܝܬܠܘܟ ܡܬܥܢܘܬܐ ܒܚܕ ܡܢܕܝ، ܐܢܐ ܐܝܬܠܝ ܒܚܕ ܡܢܕܝ، ܐܚܘܢܐ ܒܚܕ ܡܢܕܝ ܐܚܪܢܐ. ܡܨܚ ܗܘܙܝܢ ܟܠܗ. ܐܝܢܐ ܓܪܓ ܟܠܢ ܥܘܕܠܐ ܚܝܕܚ. ܐܝܟ ܪܒܝ ܩܫܐ ܕܝܡ ܡܘܟܪܙ ܠܗ، ܦܓܪܐ ܕܒܪܢܫܐ ܪܒܐ ܩܛܥ̈ܐ ܦܪ̈ܝܫܐ ܝܠܗ، ܐܝܕܐ ܝܠܗ ܘܐܩܠܐ ܝܠܗ ܘܡܘܚܐ ܝܠܗ ܘܥܝܢܐ ܝܠܗ. ܐܝܢܐ ܟܠ ܥܘܕܠܐ ܕܒܪܢܫܐ ܡܨܐ ܡܦܠܚ ܠܗ ܗܘ ܦܓܪܐ. ܗܕܐ ܝܠܗ ܟܠܢ ܓܪܓ ܡܪܐ. ܕܝܢܐ ܩܐ ܛܘܦܣܐ ܒܒܝ ܝܠܗ 80 ܫܢ̈ܐ. ܚܕ ܐܢܫܐ ܪܒܐ ܡܟܝܟܐ ܝܠܗ ܘܐܡܪܐ ܙܐ ܢܩܘܦܐ ܝܠܗ. ܐܝܢܐ ܪܒܐ ܙܝܪܢܓ ܝܠܗ. ܣܒܒ ܗܡܫܐ ܙܥܘܪܐ ܗܘܐ ܟܠ ܚܕܒܫܒܐ ܡܬܒܐ ܠܗ ܡܩܪܝ ܗܘܐ ܠܗ. ܐܝܢܐ ܗܘܙܐ ܕܥܘܡܪܐ ܟܠ ܩܛܠܐ. ܗܡܫܐ ܗܝܪܢ ܝܠܗ ܒܡܕܪܣܐ ܩܕ ܩܪܚ. ܟܠܢ ܡܘܕܠܐ، ܗܝܪܚ ܥܘܕܠܐ. ܗܝܟ ܚܕ ܠܐ ܝܠܗ ܒܨܦܝܝ. ܡܨܚ ܥܒܕܚ ܡܢܫܐ ܓܪܓ ܩܐ ܥܕܬܢ، ܩܐ ܡܠܬܢ، ܩܐ ܐܘܡܬܢ. ܡܢܕܝ ܩܕܡܝܐ ܐܝܩܪܐ ܓܘܪܐ ܝܠܗ ܠܚܬܐ ܐܠܒܝܢܝܐ ܢܝܣܢ، ܕܝܠܗ ܡܠܦܢܬܢ ܗܠܬܐ ܓܘ ܒܝܬ ܨܘܒܐ ܕܣܬܘܟܗܘܠܡ، ܒܝܬ ܨܘܒܐ ܡܠܟܝܬܐ ܕܣܬܘܟܗܘܠܡ، ܡܘܕܟܪܐ ܒܝܬ ܨܘܒܐ ܕܣܬܘܟܗܘܠܡ ܝܠܗ ܚܕ ܡܢ ܒܝܬ ܨܘܒܐ ܒܘܫ ܕܝܠܗ ܓܘ ܕܘܢܝܐ. ܘܐܝ ܐܝܩܪܐ ܓܘܪܐ ܩܐܠܢ ܘܩܐ، ܠܐ ܩܐ، ܒܠܚܘܕ ܒܣ ܩܐ ܟܠܗ ܐܘܡܬܐ ܐܬܘܪܝܬܐ. ܘܐܚܬܘܢ ܝܬܘܢ ܚܕ ܛܘܦܣܐ ܩܐ ܥܠܝܡ̈ܐ ܘܦܪܝܫܐܝܬ ܩܐ ܢܫ̈ܐ ܐܬܘܪ̈ܝܐ. ܥܠܝܡ̈ܐ ܘܥܠܝܡܬ̈ܐ ܕܝܢ ܐܕܝܘܡ ܝܘܡܐ ܦܫܡܬܐ ܓܘܪܬܐ ܠܐ ܝܢܐ ܒܩܪܝܐ، ܠܐ ܝܢܐ ܒܝܘܠܦܢܐ، ܝܘܠܦܢܐ ܥܠܝܐ. ܪܒܐ ܒܨܘܪܐ ܝܢܐ ܒܩܪܝܐ. ܐܝܓܗ ܒܘܩܪܝ ܝܠܗ ܕܐܟܝ ܡܘܕܝ نصيحة ܐܝܬܠܘܟܘܢ ܩܐ ܕܐܢܝ ܥܠܝܡ̈ܐ ܘܥܠܝܡܬ̈ܐ ܘܦܪܝܫܐܝܬ ܩܐ ܢܩܒ̈ܐ ܐܬܘܪ̈ܝܐ ܩܕ ܚܦܛܝ ܘܩܕ ܩܪܝ ܘܩܕ ܡܟܦܝ ܓܢܗ ܡܛܝ ܠܕܪ̈ܓܐ ܥܠܝ̈ܐ ܘܡܬܚܪܚ ܒܝܘܠܦܢܐ ܒܬ ܡܕܥܚ ܩܐ ܕܘܢܝܐ ܡܢܝ. ܐܢ ܠܐ ܗܘܚ ܝܠܝܦܐ، ܐܢ ܠܐ ܗܘܚ ܩܪܝܐ، ܐܢ ܠܐ ܗܘܚ ܥܒܝܪܐ ܓܘ ܫܘܠܢ̈ܐ ܥܠܝ̈ܐ، ܫܩܝܠܐ ܫܘܠܢ̈ܐ ܥܠܝ̈ܐ، ܐܢܫ̈ܐ ܠܐ ܡܨܝ ܐܬܝ ܠܗ. ܡܘܕܝ نصيحة ܐܝܬܠܘܟܘܢ، ܡܘܕܝ، ܕܐܟܝ ܕܥܒܕܚ ܩܕ ܥܠܝܡ̈ܐ ܘܥܠܝܡܬ̈ܐ ܕܝܢ ܚܦܛܝ ܘܩܪܝ ܬܡܡܝ ܝܘܠܦܢܐ ܥܠܝܐ؟ ܕܘܙܘܬܐ ܡܢܕܝ، ܝܥܢܝ، ܗܘ ܒܣܝܡܐ، ܗܘ ܚܕ ܡܢܕܝ ܪܒܐ ܐܢܢܩܝܐ. ܒܝܬܐ، ܐܒܗ̈ܐ، ܝܠܗ ܡܢܕܝ ܩܕܡܝܐ، ܓܪܓ ܝܪܝ ܠܗ، ܝܥܢܝ، ܓܪܓ ܡܣܡܝ ܒܠܐ، ܗܘܝ ܡܢܗ ܡܢܗ. ܗܡ ܡܢ ܬܚܡܢܝܬ̈ܗ ܗܝܪܝ ܠܗ، ܣܢܕܝ ܠܗ، ܗܘܝ ܚܒܪ̈ܘܬܐ ܡܢܗ. ܪܒܐ ܪܒܐ ܐܢܢܩܝܬܐ ܝܠܗ. ܘܗܡܫܐ ܐܒܗ̈ܐ ܒܥܝ ܠܗ ܡܬܐ ܕܝܠܗ. ܐܢܐ ܗܘܝܐ ܚܝܠܢܬܐ ܡܢ ܝܠܝ، ܐܢܐ ܪܒܐ ܗܘܐ، ܪܒܐ ܗܘܐ ܩܕ ܩܠܝܬܐ ܡܢ ܝܠܝ. ܝܥܢܝ ܐܡܪܢ ܗܘܐ ܠܐ، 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 ܐܢ ܣܩܕܝ ܗܘܐ ܚܕ ܓܗܐ ܬܪܝ ܓܗ̈ܐ ܬܠܬ ܓܗ̈ܐ، ܐܝܢܐ ܐܕܝܘܡ ܝܘܡܐ ܐܢܝ ܝܢܐ ܗܕܐ ܗܘܝܐ. ܝܥܢܝ، ܝܢܐ ܫܟܪܝ ܩܕ ܗܕܐ ܗܘܝܬܝ ܝܢܐ ܡܩܝܬܐ ܡܢܝ. ܕܘܙ ܐܢܫܐ ܫܟܪܝ ܩܐ ܛܘܦܣܐ ܡܢ ܝܠ̈ܐ، ܕܪܫܝ ܡܘܕܠܗ، ܟܪܒܝ ܡܘܕܠܗ. ܐܝܢܐ ܓܪܓ ܐܢܫܐ ܡܬܒ ܚܕ ܪܝܙܐ ܩܐ ܝܠ̈ܐ. ܣܒܒ ܝܠܐ ܒܥܐ ܗܘܐ ܐܙܕ، ܐܝܢܐ ܗܪ ܒܗܝ ܥܕܢܐ ܒܥܐ ܚܕ ܡܢܕܝ، ܚܕ ܪܝܙܐ ܗܘܝ ܠܗ. ܦܐ ܐܒܗ̈ܐ ܝܢܐ ܪܒܐ ܐܢܢܩܝܐ ܩܕ ܗܡܫܐ ܡܢ ܝܠ̈ܐ ܗܘܝ، ܚܙܝ ܚܒܪ̈ܘܬܗ ܡܢܝ ܝܢܐ ܩܕ ܠܐ ܬܠܩܝ، ܚܙܝ ܕܐܟܝ ܝܢܐ ܩܪܝܐ، ܕܐܟܝ ܝܢܐ ܟܠܘܫܐ ܠܡܕܪܣܐ. ܐܢ ܐܢܐ ܠܐ ܝܘܢ، ܠܝܬ ܠܝ ܡܨܝܬܐ، ܩܐ ܛܘܦܣܐ ܒܒܗ ܡܨܐ، ܐܢ ܐܢܝ ܠܝܬ ܠܗܘܢ ܚܠܘܢܐ ܡܨܐ، ܚܕ ܚܒܪܐ ܡܨܐ، ܚܕ ܚܒܪܬܐ ܡܨܐ ܛܠܒܢ ܡܢܗ ܗܝܪ. ܐܢܐ ܐܝܬ ܠܝ ܚܒܪܬܐ ܠܐܟܐ، ܒܪܬܗ ܩܪܝܐ ܗܘܐ ܒܬ mathematics ܠܐ ܗܘܐ ܨܦܝܝ. ܗܡܢܬ، ܒܬ fax ܫܩܠܐ ܗܘܐ ܠܗ، ܫܕܪܐ ܗܘܐ ܠܗ ܩܬܝ، ܐܢܐ ܥܒܕܢ ܗܘܐ ܠܗ، ܚܫܒܢ ܗܘܐ ܠܗ ܩܬܗ، ܫܕܪܢ ܗܘܐ ܠܗ ܒܬ fax ܚܕ ܒܬܠܝܦܘܢ، ܐܡܪܢ ܗܘܐ ܡܘ ܩܪܢܝ ܠܗ، ܐܢܐ ܩܪܢܝ ܠܗ. ܗܐ. ܐܘܐ ܡܢܕܝ ܪܒܐ ܪܒܐ ܐܢܢܩܝܐ ܝܠܗ ܩܕ ܐܒܗ̈ܐ ܓܪܓ ܗܘܝ. ܗܡܢܬ ܡܘܫܡܥܬܐ ܐܢܐ ܠmusic. Music, English music ܕܝܠܝ ܡܚܒܝ ܗܘܐ ܠܝ. ܩܕ ܚܙܝ ܝܡܝ ܕܘܠܗ ܡܢܢ، ܠܐ ܝܠܗ ܝܡܝ ܚܕ ܓܗܐ ܠܒܬܪܐ، ܠܐ ܕܐܟܝ. ܠܐ، ܚܠܛܚ ܡܘܕܠܗ، ܐܬܚ ܚܕ coffee shop ܡܘܕܠܗ، ܐܬܚ سينما ܡܘܕܠܗ ܡܢ ܝܠ̈ܐ. ܗܡܫܐ ܗܘܚ ܡܢܗ ܚܒܪ̈ܘܬܗ ܠܐܚܟܝ ܝܡܐ ܘܒܒܐ. ܐܢܐ ܐܡܪܢ ܗܘܐ ܩܐ ܝܠܝ، ܐܢܐ ܠܐ ܝܘܢ ܬܚܡܘܢܐ، ܠܐ ܒܥܝܢ ܬܪܘܢܬܘܟܘܢ ܗܘܝܬܘܢ engineer. ܒܣ ܒܥܝܢ ܚܕ ܫܩܠܐ ܫܩܠܝܬܘܢ. ܚܕ ܕܪܓܐ ܫܩܠܝܬܘܢ. ܕܘܙ ܐܪܒܠܝܢܐ ܐܡܪܐ ܗܘܐ ܐܢܐ ܠܐ ܒܥܝܢ، ܪܒܐ ܙܝܪܢܓ ܟܬܘܬܐ. ܐܡܪܐ ܠܐ ܒܥܝܢ ܗܘܝܢ ܒܒܝ صحفي ܝܠܗ. Okay؟ ܘܠܐ ܒܥܝܢ ܗܘܝܢ ܚܕ engineer. ܦܝܫ ܠܗ ܚܕ ܡܢܕܝ ܩܐ ܓܢܗ ܝܠܗ marketing ܦܠܚܐ. ܐܝܢܐ ܐܝܬ ܠܗ ܚܕ ܕܪܓܐ، ܐܘܐ ܐܢܢܩܝܐ ܝܠܗ. ܘܐܢܝ ܐܡܪܢ ܐܝܟ ܕܐܡܪܢ ܩܐ ܝܠܝ، ܩܐ ܐܣܟܘܠܝ̈ܐ ܐܡܪܢ، ܩܪܝܡܘܢ ܗܘ ܡܢܕܝ ܘܡܚܒܝܬܘܢ ܠܗ، ܣܒܒ ܡܢܬܝܬܘܢ ܠܗ. ܐܝ ܐܢܫܐ ܡܬܒ ܠܗ ܚܕ ܚܠܡܐ، ܚܕ ܢܝܫܐ، ܟܐ ܡܘ ܒܥܝܢ ܗܘܢ، ܘܟܠܫܢ ܩܬܗ، ܡܛܐ ܐܢܫܐ. ܐܢ ܐܒܗ̈ܐ ܙܐ ܒܥܝ ܗܝܪܬܐ، ܪܒܐ ܐܢܢܩܝܬܐ ܝܠܗ ܓܘ ܥܘܡܪܐ، ܥܘܡܪ̈ܢܐ ܩܐ ܠܫܢܐ ܣܘܪܝܬ ܡܩܪܝ، ܘܐܢܐ ܪܒܐ ܪܒܐ ܟܠܫܢ ܩܕ ܐܢ ܡܨܝ ܕܪ̈ܣܬܐ ܥܒܕܝ ܩܐ ܛܘܦܣܐ ܐܢ رياضيات، mathematics. ܐܢ ܛܠܒܝ ܡܢ ܐܝܬܠܢ ܚܕܟܡܐ شباب ܡܨܝ، ܝܥܢܝ ܝܠ̈ܐ ܒܢܬ̈ܐ، ܡܨܝ ܡܩܪܝ ܠܗܘܢ ܝܠ̈ܐ ܣܘܪ̈ܝܬ ܝܢܐ ܙܒܘܢ ܒܘܬ mathematics. ܣܒܒ ܝܠ̈ܐ ܣܘܪ̈ܝܐ ܐܢ ܗܘܝܐ ܝܠܗ ܒܪܐ ܓܘ ܚܕ ܕܪܣܐ ܓܘ مدرسة، ܗܘ ܕܟܪܝ ܟܠܗ ܩܪܝܬܐ. ܦܐ ܗܡ ܗܝܪܬܐ ܡܢ ܐܒܗ̈ܐ، ܐܢ ܐܒܗ̈ܐ ܠܐ ܡܨܝ، ܚܒܪ̈ܘܬܐ، ܐܙܠܝ ܠܫܘܬܦܘܝܬ̈ܐ ܝܢ ܠܥܘܡܪܐ، ܛܠܒܝ ܡܢܗ، ܥܒܘܕܘܢ ܚܕ ܡܢܕܝ، ܓܪܒܘܢ ܚܕ ܡܢܕܝ ܛܟܣܘܢ ܩܕ ܐܢܝ ܝܠ̈ܐ ܣܘܪ̈ܝܐ ܗܝܪܝܬܘܢ ܠܗܘܢ ܡܚܙܬܐ ܦܝܫܐ. ܪܒܐ ܨܦܝܝ ܡܘܕܟܪܘܟܘܢ ܒܝܬܘܬܐ، ܒܝܬܘܬܐ ܝܠܗ ܡܕܪܫܬܐ ܩܕܡܝܬܐ. ܐܝܬ ܐܒܗ̈ܐ ܕܝܢܐ ܩܪܝܐ ܘܒܢܝ̈ ܡܨܝܬܐ ܕܡܨܝ ܗܝܪܝ ܩܐ ܒܢܘܢ̈ܐ ܡܢ ܕܘܟܢ̈ܐ. ܒܣ ܐܝܬ ܐܒܗ̈ܐ ܕܝܢܐ ܗܘܝܐ ܠܗ ܦܪܣܬ ܩܪܝ ܘܒܠܝܓܐ ܝܢܐ ܚܘܛܛܐ ܕܚܝܘܬܐ ܩܐ ܚܡܝܬܐ ܕܝܠ̈ܐ. ܒܘܩܪܝ ܝܠܗ ܡܘܕܟܪܘܟܘܢ ܐܝܬܠܢ ܓܘ ܫܘܬܐܣ̈ܐ ܕܝܢ، ܐܝܬܠܢ ܪܝܙܐ ܩܐ ܗܕܟܐ ܗܝܪܬܐ، ܐܢ ܗܘܐ ܫܘܬܐܣܐ ܕܥܘܡܪܐ، ܝܢ ܗܘܐ ܫܘܬܐܣܐ ܕܫܘܬܦܘܬܐ، ܐܝܬ ܗܕܟܐ ܪܝܙܐ ܩܐ ܗܝܪܬܐ ܕܐܢܝ ܥܠܝܡ̈ܐ ܘܥܠܝܡܬ̈ܐ، ܕܐܢܝ ܝܠ̈ܐ ܘܒܢܬ̈ܐ ܣܢܝܩ̈ܐ ܝܢܐ ܠܗܝܪܬܐ، ܐܢ ܗܘܐ ܗܘܐ ܓܘ ܠܫܢܐ، ܐܝܬܠܢ ܕܘܙ ܠܫܢܐ ܕܝܢ ܒܬ ܚܡܚ ܠܗ، ܘܒܬ ܡܟܬܚ ܓܢܢ، ܩܕ ܒܢܘܢ̈ܢ ܚܡܝ ܠܗ. ܒܣ ܕܪܫܐ، ܡܕܪܣܐ ܕܝܢܐ ܣܢܝܩ̈ܐ، ܡܕܪܫܬܐ ܕܝܢܐ ܣܢܝܩ̈ܐ ܐܠܗ، ܐܢ ܗܘܐ ܡܢܝܘܬܐ، mathematics ܝܢ ܠܫܢ̈ܐ ܦܪ̈ܝܫܐ ܝܢ ܬܫܥܝܬܐ. ܒܘܩܪܝ ܝܠܗ ܐܝܬܠܢ ܐܗܐ ܪܝܙܐ ܓܘ ܫܘܬܐܣ̈ܐ ܕܝܢ ܠܐܟܐ ܓܘ ܣܬܘܟܗܘܠܡ ܝܢ ܕܘܟܢ̈ܐ ܐܚܪ̈ܢܐ؟ ܝܢ ܕܐܟܝ ܡܨܚ ܐܢܝ ܪܝܙܐ ܒܪܚ ܠܗ؟ ܕܘܙܘܬܐ ܪܒܐ ܡܦܫܡܢܬܐ ܝܠܗ ܐܡܪܢ ܗܕܟܐ. ܫܘܬܐܣ̈ܐ ܠܝܬ ܗܕܟܐ. ܐܢܐ ܒܚܙܝܐ ܝܘܢ، ܝܥܢܝ ܕܘܙܘܬܐ ܓܘ ܥܘܡܪܐ ܠܐܟܐ ܕܝܢܐ ܡܩܪܘܝܐ ܣܘܪܝܬ. ܝܥܢܝ ܚܙܝܬ ܝܠ̈ܐ ܣܘܪ̈ܝܐ، ܐܢ ܒܘܫ ܓܘܪ̈ܐ ܡܢܗ، ܘܐܝܬܢ ܪܒܐ ܓܘܪ̈ܐ ܟܠܗ ܝܬܝܒ̈ܐ، ܕܣܬܐ ܕܣܬܐ ܝܬܝܒ̈ܐ ܡܢ ܟܠ ܚܕ ܒܬ ܥܘܡܪܐ ܕܓܢܗ ܝܬܝܒܐ ܡܩܪܝܐ. ܐܝܢܐ ܐܚܟܝ ܠܫܢܐ ܣܘܪܝܬ. ܐܝܢܐ ܩܐ ܛܘܦܣܐ ܒܕܪܣܬ̈ܐ ܐܚܪ̈ܢܐ ܓܘ ܡܕܪܣܐ ܠܐ ܝܢܐ، ܒܣ ܚܫܒܢ ܩܐ ܛܘܦܣܐ ܐܬܪܐ ܒܪܘܢܝ ܗܡܙܡ ܠܗ ܡܢ ܫܡܫܐ ܒܝ، ܩܕ ܥܒܕܝ ܚܕ ܡܢܕܝ ܩܐ ܓܘܢܩ̈ܐ ܝܠ̈ܐ ܒܢܬ̈ܐ. ܠܐ ܐܚܟܝ ܕܪܣܬ̈ܐ، ܐܝܢܐ ܐܝܬܢ ܚܕ ܡܢܕܝ ܐܡܪܝ ܠܗ ܝܘܠܦܢܐ، ܐܝܟ ܕܐܡܪܬ ܦܪܝܫܐ، ܡܘ ܐܡܪܝ ܠܗ، allmänutbildning. ܝܘܠܦܢܐ. ܝܥܢܝ ܐܢܫܐ ܗܘܐ ܡܘܚܐ ܦܬܝܚܐ ܘܝܕܥ ܡܢ ܪܒܐ ܡܢܕܝܢ̈ܐ. ܝܘܠܦܢܐ ܥܡܡܝܐ. ܥܡܡܝܐ، ܝܘܠܦܢܐ ܥܡܡܝܐ. ܐܘܐ ܡܢܕܝ ܪܒܐ ܐܢܢܩܝܐ. ܦܐ ܗܡܙܘܡܐ ܝܘܚ ܩܕ ܐܝܬ ܥܠܝܡ̈ܐ ܥܠܝܡܬ̈ܐ ܠܐܟܐ ܩܕ ܚܕ ܕܢܐ ܥܒܪ، ܩܐ ܛܘܦܣܐ ܥܒܕܝ ܪܝܙܐ، ܩܕ ܟܝܕܝ ܐܢܫ̈ܐ، ܟܝܕܝ ܩܐ ܛܘܦܣܐ ܟܝܕܝ ܠܗ. ܐܬܝ ܗܡܙܡܬ ܚܕ ܡܢܕܝ ܟܝܕܝ ܠܗ، ܐܢܝ ܟܝܕܝ. ܟܠ ܐܢܫܐ ܒܬ ܝܘܠܦܢܐ ܕܝܗ ܐܬܐ ܗܡܙܡ ܩܕ ܡܛܝ ܠܗ. ܒܣ ܥܒܕ ܠܗ ܒܚܕ ܐܘܪܚܐ ܣܘܕܢܬܐ ܘܗܘܝ ܠܗ، ܝܥܢܝ، ܐܝܟ ܕܐܡܪܬ reference، ܠܐ ܐܚܟܝ ܐܢܫܐ ܟܠܐ ܗܡܙܡ ܡܢ ܩܐ ܛܘܦܣܐ ܡܘܕܝ ܝܠܗ ܫܡܝܐ، ܡܘܕܝ ܝܠܗ ܡܢܕܝ ܗܘܐ ܣܢܝܕܐ ܠܡܒܘܥܐ، ܣܢܝܕܐ ܠܡܒܘܥܐ. ܐܝ ܐܢܢܩܝܬܐ ܝܠܗ ܐܝ ܥܕܢܐ ܕܓܪܫܬ ܠܗ، ܐܡܪܬ ܐܘܐ ܡܢܕܝ ܐܝܬ ܠܗ ܪܝܙܐ ܕܡܢܕܝ ܡܫܡܘܥܐ، ܠܐ ܝܠܗ ܐܚܟܝ ܡܘܕܝ ܝܢܐ ܐܢܫ̈ܐ ܫܡܝܐ، ܕܝܪܐ ܡܢܕܝܢ̈ܐ ܬܫܥܝܬܐ ܕܝܢ. ܫܡܥܚ. ܗܕܟܐ ܐܡܪܘ، ܗܕܟܐ ܐܡܪܘ. ܐܢܐ ܓܕ ܝܠܗ ܩܐ ܛܘܦܣܐ ܙܟܝܐ ܓܕ ܐܬܐ ܡܢ ܐܚܘܢܝ، ܗܡܙܡ ܡܢܗ، ܐܘܢܝ ܩܪܐ ܠܫܢܐ ܨܨܐ. ܟܠܗ ܦܫܩ ܠܗ، ܦܫܩ ܠܗ ܕܘܙ، ܝܥܢܝ ܪܒܐ ܦܪܫܬܐ ܡܢ ܡܘܕܝ ܝܠܗ ܟܬܝܒܐ ܝܠܗ. ܣܒܒ ܣܢܝܕܐ ܝܠܗ ܡܢܕܝ ܕܘܙ ܩܪܝܐ. ܘܕܝܠܗ ܦܬܚܐ ܐܢܐ ܬܘܬܐ ܦܬܚܐ ܠܗ، ܘܨܝܪܐ ܦܫܩ ܠܗ. ܝܥܢܝ ܐܢ ܗܘܝ ܪܝܙܐ ܓܪܫܝ ܠܗ ܥܠܝܡ̈ܐ. ܩܐ ܛܘܦܣܐ ܐܢ ܐܢܐ ܫܘܬܐܣܐ ܕܣܬܘܟܗܘܠܡ ܡܬܝܐ ܕܚܕ ܪܝܙܐ، ܘܡܕܟܪܐ ܠܘܟܘܢ إنه ܐܚܬܘܢ ܡܨܝܬܘܢ ܐܬܝܬܘܢ ܘܝܗܒܝܬܘܢ ܕܪܫܐ، ܝܗܒܝܬܘܢ ܡܡܠܠܐ. ܡܘܬܒܘܢ ܪܙܐ ܩܐ ܗܝܪܬܐ ܕܥܠܝܡ̈ܐ ܕܐܬܝ ܠܐܟܐ ܘܩܪܝ ܕܪܫܝܗܝ ܝܘܡܝܐ، ܡܛܪܢܐ ܝܘܡܝܐ. ܘܐܗܐ ܡܢܕܝ ܒܬ ܗܘܐ ܣܢܝܩܐ ܒܠܟܐ ܫܒܬܐܝܬ، ܝܥܢܝ ܬܪܝ ܫܒܬ̈ܐ. ܐܝܬܠܘܟܘܢ ܥܕܢܐ ܘܒܬ ܗܘܐ ܠܘܟܘܢ ܥܕܢܐ ܩܐ ܗܕܟܐ ܡܢܕܝ، ܐܢ ܫܘܬܐܣ̈ܐ ܕܝܢ ܫܩܠܝ ܚܕ ܩܛܥܬܐ ܘܡܬܝ ܚܕ ܪܙܐ ܘܦܠܚܝ ܟܠܗ ܠܒܝܗܝ. ܡܨܝܬܘܢ ܗܘܐ ܠܘܟܘܢ ܥܕܢܐ ܩܐ ܗܕܟܐ ܡܢܕܝ، ܫܒܬܐܝܬ ܝܢ ܟܠ ܬܪܝ ܫܒܬ̈ܐ، ܐܬܝܬܘܢ ܠܐܟܐ ܗܝܪܬܘܢ. ܒܙܘܕܐ ܐܢܐ ܚܕ ܡܢܕܝ ܒܠܟܐ ܪܒܐ ܟܐܒܐ ܡܢܕܝ. ܐܝܢܐ ܐܢܐ ܡܢܕܝ ܩܕܡܝܐ ܒܐܡܪܢ، ܫܘܬܐܣ̈ܐ، ܗܠ ܗܕܝܐ ܐܢܐ ܠܐ ܚܫܬܐ ܢܕܝ ܠܐܟܐ ܡܢܙܠ. ܐܢܐ ܬܠܬ ܫܢ̈ܐ ܠܐ ܚܫܬܐ ܡܢܙܠ ܕܐܟܐ. ܐܢ ܫܘܬܐܣ̈ܐ ܕܝܢ ܦܠܚܝ ܕܘܙ ܘܝܗܒܝ ܐܘܪܚܐ ܩܐ ܐܢܫ̈ܐ ܝܠܝܦ̈ܐ ܩܕ ܐܬܝ ܒܢܝ ܠܗܘܢ ܐܢܝ ܫܘܬܐܣ̈ܐ، ܐܝܕܢ ܕܐܟܐ ܡܢܕܝܢ̈ܐ ܡܨܝ ܕܝܙܐ. ܐܝܢܐ ܐܢ ܫܘܬܐܣ̈ܐ ܠܝܬ ܠܗܘܢ ܚܕ، ܐܢܝ ܓܢܗ ܠܝܬ ܠܗܘܢ ܪܙܐ، ܕܐܟܝ ܡܨܝ ܪܙܐ؟ ܦܚܠܬܐ ܝܥܢܝ، ܒܣ ܐܝ ܬܚܡܢܬܐ. ܠܐ ܕܘܙ. ܝܩܪܬܐ ܦܪܘܦܣܘܪ ܐܠܒܢܝܐ ܢܝܣܐ. ܐܕܝܐ ܗܡܙܘܡܐ ܝܘܚ ܐܢܝ ܫܘܬܐܣ̈ܐ. ܬܝܡܘܢ ܚܕ ܡܢܕܝ ܐܚܪܢܐ ܥܒܕܚ، ܐܚܢܢ ܠܐ، ܘܐܚܬܘܢ، ܐܢܫ̈ܐ ܕܝܬܘܢ ܐܝܬܠܢ ܓܘ ܕܐܗܐ ܐܘܡܬܐ، ܬܘܪܒܣܐ ܝܠܗ ܒܡܘܬܒ̈ܬܐ ܦܪ̈ܝܫܐ ܕܕܘܢܝܐ. ܩܡܘܕܝ ܐܚܢܢ ܟܠ ܝܘܡ ܣܦܪܚ ܫܘܬܐܣ̈ܐ ܕܥܒܕܝ؟ ܩܡܘ ܠܐ ܒܪܚ ܚܘܟܡܐ ܪܝܙܐ، ܐܚܬܘܢ ܕܝܠܗ ܠܘܟܘܢ ܡܘܕܝ ܥܒܕܚ، ܐܢܝ ܪܝܙܐ ܒܡܨܥܝܘܬܐ ܕܝܘܟܘܢ، ܪܒܝ ܣܡܝܪ ܚܘܫܒܐ، ܘܦܪܨܘܦܐ ܐܚܪܢܐ ܕܐܝܬܠܢ ܓܘ ܕܘܢܝܐ، ܠܐ ܐܚܟܝ ܓܘ ܣܦܝܪܐ، ܝܗܒܚ ܐܝܕܐ ܒܐܝܕܐ ܡܚܒܢ ܗܠܩܝܬ̈ܐ ܕܫܫܠܬܐ ܐܕܝܐ ܟܠܢ ܩܛܝܥܐ ܝܘܚ، ܟܠ ܚܕ ܓܘ ܚܕ ܫܘܠܐ ܝܠܗ، ܓܘ ܚܕ ܦܘܠܚܢܐ ܝܠܗ، ܐܚܟܝ ܡܪܐ ܝܠܗ ܐܢܐ ܓܘ ܕܐܗܐ ܫܘܠܐ ܕܝܘܢ، ܐܢܝ ܫܘܠܢ̈ܐ ܒܥܒܕܐ. ܐܢ ܐܢܝ ܗܠܩܝܬ̈ܐ ܗܘܝ 10 ܝܢ 15 ܓܘ ܟܠ ܕܘܢܝܐ، ܓܡܥܚ ܐܘܝܕܠܐ، ܝܗܒܚ ܐܝܕܐ ܒܐܝܕܐ ܬܚܡܢܝܬ̈ܢ، ܚܘܫܒܐ ܡܬܚ ܠܗ ܚܕ ܠܕܗܘ ܐܚܪܢܐ، ܒܪܚ ܚܕ ܪܝܙܐ ܚܕܬܐ، ܠܐ ܣܦܪܚ ܐܬܝ ܩܬܢ ܥܒܕܝ. ܐܗܐ ܩܐ ܬܚܡܢܬܐ ܕܝܝ ܚܕ ܡܢܕܝ ܝܠܗ ܩܕ ܚܫܒܬܝ ܟܐ ܗܘܐ ܒܥܒܕܐ، ܐܝܢܐ ܪܒܐ ܐܘܪܚܐ ܓܪܓ ܐܙܠܚ ܩܕ ܡܛܚ ܐܠܗ. ܠܐ ܒܝܕܥܝܐ ܐܚܬܘܢ. ܐܢܐ ܙܐ ܚܕ ܡܢܕܝ ܪܒܐ ܡܚܕܝܢܐ ܝܠܗ ܗܘܐ. ܐܢܢܩܝܬܐ ܝܠܗ ܪܒܐ ܪܒܐ ܐܚܢܢ ܕܐܘܐ ܥܡܪ ܕܝܘܚ، ܗܕܝܐ ܓܪܓ ܒܢܚ ܚܕ ܡܢܕܝ، ܢܝܚܐ ܢܝܚܐ، ܡܣܩܚ ܡܢܢ ܓܘܩ̈ܐ ܘܚܡܬ̈ܐ، ܩܕ ܗܘ ܡܢܕܝ ܣܢܝ ܩܘܪܩܙܐ ܩܬܘ، ܩܕ ܐܢܝ ܓܘܩܝ ܒܝܗ ܘܐܙܠܝ ܠܩܕܡܐ. ܪܒܐ ܐܢܢܩܝܬܐ ܝܠܗ ܣܒܒ ܠܐ ܝܠܗ ܐܚܟܝ ܐܚܢܢ ܐܚܢܢ ܓܪܓ ܗܕܝܐ ܩܕ ܐܙܠܚ ܡܘܕܝ. ܪܒܐ ܐܢܢܩܝܬܐ. ܒܢܚ ܚܕ ܡܢܕܝ، ܫܬܐܣܚ ܚܕ ܡܢܕܝ، ܐܢܢܩܝܐ ܪܒܐ ܠܩܕܡܐ ܐܢܫ̈ܐ ܝܠܝܦ̈ܐ، ܘܗܪ ܒܗܝ ܥܕܢܐ ܥܒܕܚ ܠܗ ܚܕ ܪܝܙܐ، ܡܘܪܚ ܝܠ̈ܐ ܒܢܬ̈ܐ، ܓܘܩ̈ܐ ܘܚܡܬ̈ܐ، ܓܗܠ̈ܐ، ܩܕ ܢܝܚܐ ܢܝܚܐ ܐܢܝ، ܗܘ ܡܢܕܝ ܩܐ ܗܙܪ ܩܬܘ ܐܣܩܝ ܐܣܩܝ ܡܘܓܘܓܝ ܠܗ ܐܘ ܫܘܠܐ. ܒܘܫ ܝܠܗ ܪܝܙܐ، ܡܓܡܥܝܬܘܢ ܐܢܫ̈ܐ ܕܡܨܝ ܝܠܗ ܚܕ ܪܝܙܐ. ܥܒܕܚ workshop، ܓܡܥܚ ܠܗ ܝܠ̈ܐ ܒܢܬ̈ܐ. ܐܘܦ ܠܐ ܝܠ̈ܐ ܒܢܬ̈ܐ، ܐܢܫ̈ܐ ܕܝܢܐ ܡܘܚܒ̈ܐ ܝܢܐ ܩܕ ܦܠܚܝ. ܡܝܩܪܬܐ ܡܘܚܒܬܐ ܦܪܘܦܣܘܪ ܐܠܒܢܝܐ ܢܝܣܢ، ܟܡܐ ܕܬܢܚ ܒܘܬ ܕܐܢܝ ܫܡܢ̈ܐ، ܐܢܬ ܒܘܫ ܥܠܝܬܐ ܝܘܬ ܡܢ ܫܡܢ̈ܐ. ܐܝܢܐ ܐܢܬ ܚܕ ܪܒܝܬܐ ܝܘܬ، ܚܕ ܡܠܦܢܬܐ. ܐܝܐ ܩܬܢ ܪܒܐ ܕܩܪܢܬܐ ܝܠܗ. ܗܪ ܗܕܐ ܪܒܝ ܣܡܝܪ ܚܘܫܒܐ. ܓܘ ܡܬܚܐ ܕܐܚܢܢ ܐܗܐ ܦܝܠܡܐ ܒܫܩܠܘܟ ܗܘܐ، ܩܛܝܠܢ ܦܝܠܡܐ، ܗܘܡܙܡ ܠܢ ܪܒܐ ܩܨܬ̈ܐ ܦܪ̈ܝܫܐ ܡܘܕܠܐ، ܚܘܫܒܢ ܘܬܚܡܢܝܬܢ ܘܢܝܫܐ ܕܐܝܬܠܢ ܗܘܡܙܡ ܠܢ ܡܘܕܠܐ. ܐܝܢܐ ܓܘ ܕܥܬܝܕ ܚܝܠܐ ܕܐܠܗܐ، ܚܝܠܐ ܕܝܘܠܦܢܐ ܕܐܚܬܘܢ ܐܝܬܠܘܟܘܢ ܒܬ ܡܛܚ ܠܕܗܘ ܢܝܫܐ ܕܒܥܝܚ ܠܗ ܩܕ ܝܠܗ ܫܡܢ، ܠܫܢܢ، ܐܝܟܢܝܘܬܢ، ܗܝܝܘܬܢ، ܬܫܥܝܬܢ، ܣܦܪܝܘܬܢ، ܚܕ ܡܢܕܝ ܐܚܪܢܐ ܠܝܬܠܢ. ܐܢ ܐܚܢܢ ܐܢܐ ܢܛܪܚ ܠܗܘܢ، ܚܡܚ ܠܗܘܢ، ܪܒܐ ܕܘܟܢ̈ܐ ܐܚܪ̈ܢܐ ܙܐ ܒܬ ܡܛܚ ܕܘܟܢ̈ܐ ܥܠܝ̈ܐ. ܪܒܐ ܪܒܐ ܚܕܝ ܠܢ، ܘܐܝܩܪܐ ܓܘܪܐ ܝܠܗ ܩܬܢ ܩܕ ܡܢ ܥܕܢܘܟܘܢ ܕܒܚ ܠܘܟܘܢ، ܗܘܡܙܡ ܠܘܟܘܢ ܥܡܢ، ܘܐܢܫ̈ܐ ܕܐܝܬ ܐܗܐ ܗܓܝܢܐ ܐܬܘܪܝܐ ܓܘ ܟܠ ܕܘܢܝܐ ܒܫܡܥܐ ܝܢܐ، ܒܬ ܫܡܥܝ ܩܬܘܟܘܢ ܩܕ ܟܡܐ ܗܡܙܡܢܘܟܘܢ، ܐܘܪ̈ܚܬܐ ܕܡܘܚܙܝܐ ܠܘܟܘܢ، ܡܚܙܘܝܐ ܝܬܘܢ، ܘܪܝܙܐ ܕܡܪܐ ܒܠܙܡ ܗܘܝ ܠܗܘܢ ܓܘ ܐܘܡܬܢ ܟܡܐ ܕܦܪ̈ܢܐ. ܐܝܟ ܕܗܘܡܙܡ ܠܢ ܡܘܕܠܐ ܠܐܟܐ ܡܦܪܢ ܩܐ ܟܠ ܒܢܝ̈ ܐܘܡܬܢ ܒܚܙܝܐ ܝܢܐ ܓܘ ܕܘܢܝܐ، ܐܚܬܘܢ ܥܡ ܪܒܝ ܣܡܝܪ ܚܘܫܒܐ ܘܐܝܬ ܦܪ̈ܨܘܦܐ ܐܚܪ̈ܢܐ ܓܘ ܕܘܢܝܐ، ܓܡܥܚ ܒܐܘܕܠܐ، ܥܒܕܚ ܪܝܙܐ، ܡܪܝܙܚ ܪܝܙܐ، ܩܐ ܕܥܬܝܕ ܒܢܚ ܚܕ ܒܢܝܢܐ ܚܕܬܐ، ܫܘܠܐ ܠܐ ܗܘܐ ܠܢ ܒܢܝܢܐ ܕܡܢܝ ܒܢܝ ܠܗ ܗܠ ܐܕܝܐ، ܩܡܘ ܠܐ ܡܘܠܬܝ ܠܗܘܢ، ܐܚܢܢ ܫܩܠܚ ܢܣܝܢܐ ܡܢ ܕܐܢܝ ܫܘܠܢ̈ܐ، ܗܠ ܐܕܝܐ ܓܘ ܐܘܡܬܐ ܕܝܢ ܓܘ ܕܐܢܝ 50 ܫܢ̈ܐ ܐܚܪ̈ܝܐ ܥܒܝܕܐ ܝܢܐ، ܐܢ ܠܐ ܝܢܐ ܡܘܠܬܝܐ، ܐܕܝܘܡ ܐܚܟܝ ܫܡܐ ܦܝܫܐ ܝܠܗ ܡܢܗ. ܐܚܢܢ ܡܢ ܢܣܝܢܐ ܕܒܢܝܘܚ، ܐܚܬܘܢ ܡܢ ܝܘܠܦܢܐ ܕܐܝܬܠܘܟܘܢ ܓܘ ܚܝܘܬܘܟܘܢ، ܡܫܟܚ ܚܕ ܪܝܙܐ ܚܕܬܐ، ܚܕ ܙܪܝܪܐ ܚܕܬܐ، ܩܕ ܥܒܪ ܡܢ ܕܗܝ ܟܘܐ ܙܥܘܪܬܐ، ܡܢ ܕܗܘ ܒܙܐ ܙܥܘܪܐ، ܒܪܢ ܗܘ ܒܝܬܐ ܚܫܟܢܐ ܕܩܕ ܐܘܡܬܐ ܝܘܚ ܓܘܗ. ܒܛܥܢܐ ܝܘܚ ܡܢܬܐ ܡܢܟܝ، ܠܐ ܐܡܪܢ ܡܘܕܝ ܒܬ ܬܢܝܬܘܢ. ܕܘܙܘܬܐ ܪܒܐ ܒܚܕܝܐ ܝܘܢ ܩܕ ܐܢܝ ܟܡܐ ܫܢ̈ܐ ܒܣܦܪܐ ܝܘܢ ܩܕ ܚܕ ܡܢܕܝ، ܚܕ ܫܘܠܐ ܛܒܐ ܗܕܟܐ ܫܡܥܢ ܗܘܐ. ܗܡܘܢܐ ܝܘܢ، ܒܣܒܒ ܕܝܬܘܢ ܡܫܡܘܥܐ، ܕܝܬܘܢ ܬܚܡܘܢܐ ܒܐܢܫ̈ܐ ܝܠܝܦ̈ܐ ܩܕ ܗܝܪܝ ܠܘܟܘܢ، ܩܕ ܥܒܕܝ ܚܕ ܪܝܙܐ ܣܘܕܢܐ، ܚܙܝ ܐܢܫ̈ܐ ܕܐܝܬܠܗܘܢ ܝܘܬܪܢܐ، ܗܝܪܢܐ ܕܘܙ ܕܘܟܢܐ ܕܓܢܐ، ܡܨܐ ܐܢܫܐ ܚܕ ܫܘܠܐ ܪܒܐ ܪܒܐ ܛܒܐ ܥܒܕ ܩܐ ܕܐܝܐ ܡܠܬ، ܣܒܒ ܚܛܝܬܐ ܕܐܝܐ ܡܠܬ ܝܠܗ. ܐܝܐ ܡܠܬ ܐܝܬܠܗ ܫܡܐ ܘܓܪܓ ܗܘ ܫܡܐ ܐܙܠ ܠܩܕܡܐ، ܡܚܙܝܐ ܓܘ ܟܠܗ ܕܘܢܝܐ. ܟܡܐ ܕܝܠܗ ܢܝܫܘܟܘܢ ܛܒܐ، ܐܝܬܠܝ ܗܝܡܢܘܬܐ ܩܕ ܪܒܐ ܒܬ ܐܙܠܝܬܘܢ ܠܩܕܡܐ. ܐܢܐ ܗܕܟܐ ܫܘܠܐ ܛܒܐ ܒܣܠܡܢ ܕܘܙܘܬܐ. ܓܪܒܢ ܟܡܐ ܕܡܨܝܢ، ܐܢ ܦܬ ܡܨܝܢ ܣܢܕܢ. ܘܐܝܬܠܝ ܐܚܬܪܬ ܛܠܒܐ ܡܢ ܡܪܝܐ ܐܠܗܐ ܩܕ ܗܝܪܘܟܘܢ ܘܢܒܠܘܟܘܢ ܠܩܕܡܐ. ܒܣܡܬܐ ܪܒܐ ܡܝܩܪܬܐ ܪܒܝ ܐܠܒܝܢܝܐ، ܝܘܠܦܢܐ ܕܝܘܟܘܢ، ܪܝܙܐ ܕܐܚܬܘܢ ܒܬ ܡܬܝܬܘܢ ܠܗ ܒܬ ܗܘܝ ܡܪܐ ܕܟܪ، ܒܬ ܗܘܝ ܡܒܕܢܐ ܩܕ ܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ ܝܕܥܝ ܐܚܢܢ ܐܘܡܬܢ ܠܐ ܝܠܗ ܛܠܝܩܬܐ ܒܫܡܐ، ܐܙܠܐ ܝܠܗ ܒܦܘܠܚܢܐ ܒܣܘܕܢܐ ܐܙܠܚ ܠܩܕܡܐ. ܐܘܦ ܐܢܐ ܡܢ ܓܒܐ ܕܓܢܝ ܒܥܝܢ ܛܥܢܢ ܪܒܐ ܡܢܬܐ ܡܢ ܚܬܐ ܡܝܩܪܬܐ ܡܠܦܢܬܐ ܐܠܒܝܢܝܐ. ܪܒܐ ܚܕܘܬܐ ܓܘܪܬܐ ܘܐܝܩܪܐ ܓܘܪܐ ܬܦܩ ܠܢ ܒܝܘܟܘܢ. ܘܒܚܝܠܐ ܕܐܠܗܐ ܐܝ ܝܠܗ ܬܦܩܬܐ ܩܕܡܝܬܐ ܘܠܐ ܐܚܪܝܬܐ، ܒܬ ܬܦܩܚ ܗܡܫܐ ܒܚܕܕܐ ܘܒܚܝܠܐ ܕܐܠܗܐ ܒܬ ܦܠܚܚ ܟܠܢ ܡܚܕܕܐ ܒܚܕ ܢܝܫܐ، ܐܝܕܐ ܓܘ ܐܝܕܐ ܩܐ ܚܡܝܬܐ ܕܝܪܬܘܬܢ ܐܬܘܪܝܬܐ، ܚܡܝܬܐ ܕܡܪܕܘܬܢ ܐܬܘܪܝܬܐ، ܘܡܠܦܬܐ ܕܓܘܢܩ̈ܐ ܘܚܡ̈ܬܐ ܥܠܝܡ̈ܐ ܘܥܠܝܡ̈ܬܐ ܕܒܩܝܡܐ ܝܢܐ ܓܘ ܕܐܢܝ ܐܬܪ̈ܘܬܐ. ܒܚܝܠܐ ܕܐܠܗܐ ܒܬ ܡܓܪܒܚ ܟܡܐ ܕܡܨܚ ܣܢܕܚ ܕܡܛܝ ܠܕܪ̈ܓܐ ܥܠܝ̈ܐ، ܠܝܘܠܦܢ̈ܐ ܥܠܝ̈ܐ. ܘܗܘܝܬܘܢ ܪܒܐ ܒܣܝܡ̈ܐ ܘܐܝܬܠܝ ܗܪ ܒܗܝ ܥܕܢܐ ܐܝܬܠܝ ܪܒܐ ܩܘܒܠܛܝܒܘܬܐ ܓܘܪܬܐ ܡܢ ܐܚܘܢܢ ܪܒܝ ܘܠܘܕܝܐ ܕܦܩܕܐ ܐܝܕܗ ܡܢ ܐܬܪܐ ܕܦܘܠܢܕܐ ܘܕܐܬܐ ܩܕ ܬܦܩ ܒܝܢ، ܚܕܘܬܐ ܓܘܪܬܐ ܝܠܗ. ܒܣܝܡܐ ܪܒܐ. ܐܚܢܢ ܐܕܝܘܡ ܠܐ ܗܝ ܦܨܘܠܬܐ ܩܕܡܝܬܐ، ܦܨܘܠܬܐ ܡܣܒܒ ܡܢ ܦܨܘܠܬܐ ܪܒܐ ܕ1 ܡܬܪ ܝܠܗ. ܣܦܬܐ ܦܬܚܚ ܠܗܘܢ، ܐܣܝܬܐ ܫܩܠܚ ܠܗ، ܐܝܬܐ ܗܪ ܡܛܚ ܠܦܨܘܠܬܐ ܐܘܪܚܐ ܪܒܐ ܝܪܝܟܬܐ ܐܝܬܠܗ. ܒܣܡܬܐ ܪܒܐ، ܪܒܝ ܐܠܒܝܢܝܐ، ܒܢܐ ܒܢܬܐ ܡܢ ܚܘܒܐ ܫܪܝܪܐ، ܝܩܝܪܐ ܪܒܝ ܣܡܝܪ، ܒܙܐ ܐܕܝܐ ܡܢ ܪܒܝ ܣܡܝܪ. ܒܣܝܡܐ ܪܒܐ، ܬܦܩܚ ܒܐܘܕܠܐ، ܐܝܟ ܕܪܒܝ ܣܡܝܪ ܐܡܝܪܗ، ܠܐ ܝܠܗ ܩܕܡܝܬܐ، ܪܒܐ ܫܘܠܢ̈ܐ ܒܬ ܥܒܕܚ ܡܥܘܕܠܐ ܒܚܝܠܐ ܕܐܠܗܐ ܒܗܝܪܬܐ ܕܝܘܟܘܢ. ܠܐ ܒܗܝܪܬܐ ܕܝܘܟܘܢ ܐܚܢܢ ܗܪ ܒܬ ܦܝܫܚ ܐܝܟ ܕܝܘܚ. ܒܣܝܡܐ ܪܒܐ. ܪܒܐ ܨܦܝܝ. ܦܘܫ ܒܫܝܢܐ.